ແລ້ວກໍໜ້ານ້ອງແບບໄມ່ເໝືອນເດີມນະ ແບບແບນໄປໝົດເລີຍ ບວມ ແລ້ວກໍແບບໃຫຍ່ມາກ ແບບທໍລະມານອະ. ເຫັນແລ້ວປະຊາຊົນຄົນລາວ ແລະ ໄທຈຸກໃນອົກ ແມ່ນ້ອງໝວຍ ເຫຍື່ອຜູ້ທີ່ຖືກໄຟໄໝ້ຜັບດັງ ໂຮງເບຍດັງ ຢູ່ເຂດລາດພ້າວ ກທມ ຮ້ອງຫົ່ມຮ້ອງໄຫ້ວ່າລູກສາວມາເຂົ້າຝັນໃຫ້ພາກັບວຽງຈັນດ່ວນ ວ່າຊັ້ນເດ. ສະບາຍດີ FC ພີ່ນ້ອງປ້ອງປາຍ ບໍ່ວ່າຈະເປັນຊາວໄທຊາວລາວ. ຄລິບນີ້ຢາກຈະພາທ່ານຜູ້ຊົມໄປຕິດຕາມເລື່ອງເຫດການກ່ຽວຂ້ອງກັບໄຟໄໝ້ຢູ່ທີ່ເຂດລາດພ້າວນັ້ນ, ເຊິ່ງມີປະຊາຊົນຄົນໄທ ແລະ ກະຄົນລາວຈຳນວນໜຶ່ງທີ່ໄດ້ຮັບຜົນກະທົບທີ່ຕົກເປັນເຫຍື່ອຂອງແປວເພີງແປວໄຟທີ່ມັນລະອຸໃນຄ່ຳຄືນທີ່ເກີດເຫດນັ້ນ ທ່ານຜູ້ຊົມ, ເຊິ່ງເປັນໂສກນາດຕະກຳເປັນຄັ້ງແລກໃນຊີວິດຂອງຂ້ອຍທີ່ເຫັນ. ບໍ່ຄິດບໍ່ຝັນວ່າຢູ່ໃນຄລິບວິດີໂອຫຼາຍຄລິບວິດີໂອທີ່ຖືກເຜີຍແຜ່ໄປ, ຄົນທີ່ແລ່ນເອົາຕົວລອດອອກຈາກໂຮງເບຍດັ່ງກ່າວນັ້ນ ສົ້ງເສື້ອຖືກໄຟໄໝ້ໄປເບິດເລີຍ, ເຫຼືອແຕ່ໂຕກັບໜັງລ່ອນຈ້ອນ, ໜັງກະຜຸພອງໄປ. ທ່ານຜູ້ຊົມລອງຄິດສະພາບເບິ່ງ, ຄັນຖ້າເຮົາຕົກຢູ່ໃນນັ້ນ ຢູ່ໃນເທັກ ຢູ່ໃນບາໂຕນັ້ນ, ໄຟຄົງຈະຮຸນແຮງຂະໜາດໃດ ເຖິງຂັ້ນມາໄໝ້ຮອດເສື້ອຜ້າເຮົາພຸ້ນນະ. ຄົນແລ່ນອອກມາເຫັນແຕ່ໂຕກັບໜັງ, ບາງຄົນກໍໄຟລຸກຖ້ວມຜົມພຸ້ນນະ. ທ່ານຜູ້ຊົມ FC ແຟນຄລັບ, ນ້ອງໝວຍກໍເປັນໜຶ່ງໃນເຫຍື່ອທີ່ເກີດເຫດມື້ນັ້ນຫັ້ນ ແລະ ກະທົນພິດບາດແຜບໍ່ໄດ້. ເອົາໄປນອນຢູ່ໂຮງໝໍປະມານ 2-3 ວັນ ແລະ ທົນພິດບາດແຜບໍ່ໄດ້ ກໍເລີຍວ່າຈາກໄປຢ່າງສະຫງົບ. ຫຼັງຈາກນັ້ນກໍມາເຂົ້າຝັນແມ່, ເຂົ້າຝັນພີ່, ເຂົ້າຝັນນ້ອງ, ທຸກຄົນເອີຍ, ເຂົ້າຝັນເຖິງສາມຄົນ, ຝັນຕົງກັນເປະເປະເປະເລີຍ ທ່ານຜູ້ຊົມ. ແມ່ນີ້ຮ້ອງຫົ່ມຮ້ອງໄຫ້ ບອກວ່າລູກສາວນັ້ນເກັບເງິນຄຳກຳແກ້ວເອົາໄວ້ແລ້ວ, ຢາກຈະພາແມ່ໄປທ່ຽວຢູ່ປະເທດໄທຫັ້ນແຫຼະ, ເປັນພູເຂົາ, ເປັນພູເຂົາ. ເຄີຍແຊພາບໃຫ້ແມ່ເບິ່ງ, ກຳລັງຈະພາແມ່ໄປທ່ຽວ, ແຕ່ວ່າມາເກີດເຫດແບບນີ້ຂຶ້ນມາແລ້ວ ທ່ານຜູ້ຊົມ. ແມ່ກໍທົນບໍ່ໄດ້ແຫຼະ, ຮ້ອງຫົ່ມຮ້ອງໄຫ້ຈຸກໃນອົກ ແລະ ຊ້ຳບໍ່ໜຳໄປເຈີເນາະ ຫໍ່ເງິນທີ່ລູກສາວເກັບທ້ອນເອົາໄວ້ໃຫ້ພໍ່ກັບແມ່. ບໍ່ຮູ້ວ່າພໍ່ກັບແມ່ແຍກທາງກັນຫຼືບໍ່, ເພາະນ້ອງນັ້ນເຮັດເປັນສອງຖົງເອົາໄວ້ ສອງກະປຸກ, ກະປຸກໜຶ່ງຂຽນກຳກັບວ່າຫ້າມເປີດຫ້າມໄຂ, ກະປຸກໂຕນີ້ເອົາໃຫ້ພໍ່, ແລ້ວກໍມີອີກກະປຸກໜຶ່ງເປັນຂອງແມ່. ທ່ານຜູ້ຊົມ, ນ້ອງນີ້ເປັນຄົນສູ້ຊີວິດ, ເຊິ່ງນ້ອງເປັນພະນັກງານເຮັດວຽກຢູ່ໃນໂຮງເບຍລາດພ້າວໂຕນີ້ ທ່ານຜູ້ຊົມເອີຍ. ເມື່ອວັນທີ 15 ນີ້ແມ່ກໍມາຮ້ອງຫົ່ມຮ້ອງໄຫ້ ຢາກຈະນຳຮ່າງນ້ອງກັບມາ, ແຕ່ວ່າກໍຍັງບໍ່ເຫັນກັບມາວຽງຈັນໃດ໋. ແຕ່ວ່າເຫັນເຄສໜຶ່ງທີ່ເປັນເຄສແລກ ທີ່ວ່າເສຍຊີວິດຢູ່ຄາໜ້າໂຮງເບຍເລີຍ, ກະເຂົາເຈົ້ານຳພາມາສົ່ງຮອດທາງສະຫວັນນະເຂດເປັນທີ່ຮຽບຮ້ອຍແລ້ວ. ແຕ່ວ່ານ້ອງໝວຍນີ້ໜ້າຈະເປັນຄົນບ້ານນານາດເນາະ ເມືອງນາຊາຍທອງ ນະຄອນຫຼວງວຽງຈັນ. ລໍຖ້າທາງນິຕິເວດເຂົາເຈົ້າພິສູດຫຼັກຖານກ່ອນ ທ່ານຜູ້ຊົມ, ພິສູດຫຼັກຖານອີກກ່ອນ, ແລ້ວກະຄົງອີກມື້ສອງມື້ຄົງຈະໄດ້ຮ່າງນ້ອງກັບຄືນມານະຄອນຫຼວງວຽງຈັນຫັ້ນລະ ທ່ານຜູ້ຊົມເອີຍ. ລາຍລະອຽດເລື່ອງລາວເຫດການຈະເປັນແນວໃດ ໄປຟັງຈາກປາກແມ່ຂອງນ້ອງໝວຍກັນເລີຍວ່າ ຟັງແລ້ວມັນຈຸກອົກແນວໃດ ທ່ານຜູ້ຊົມເອີຍ, ໄປຟັງພ້ອມໆກັນ. ເຂົາໄປເຂົ້າຝັນຍັງໄງບ້າງຄັບ? ເຂົາບອກວ່າຕອນນີ້ຢາກກັບບ້ານແລ້ວ, ເຂົາຢູ່ຄົນດຽວ, ຕອນນີ້ເຂົາຢູ່ຄົນດຽວ, ເຂົາໜາວມາກ, ເຂົາໜາວ, ເຂົາຢາກກັບໄປຢູ່ບ້ານ. ແລ້ວວັນນີ້ໄປເອົາຂອງນ້ອງທີ່ຫ້ອງ, ເຂົາຂຽນໃນກະປຸກອອມສິນ ຫ້າມແຂະ, ຫ້າມແຂະກະປຸກເຂົາ. ອັນນີ້ຄືດວງໃຈຂອງພໍ່, ເຂົາຢອດຕັງໄວ້ໃຫ້ພໍ່ເຂົາແລ້ວ. ມີທັງໝົດເທົ່າໃດຈ໊ະ? ໄດ້ດູຫຼືຍັງ? ໄມ່ກ້າດູ ເພາະວ່ານ້ອງເຂົາຂຽນໄວ້ແບບນັ້ນ ແມ່ກໍໄມ່ກ້າທຳ ເພາະວ່າເຂົາຈະໃຫ້ແມ່ອີກສ່ວນໜຶ່ງ ແລະໃຫ້ພໍ່ອີກສ່ວນໜຶ່ງ ເຂົາຈະແຍກ. ພໍມາເຖິງວັນນັ້ນນະ ກໍມາເກີດອຸບັດຕິເຫດນີ້ແຫຼະຄ່ະ. ໂທມາຫາແມ່ວ່າ ແມ່ ໜູເກັບຕັງໄດ້ແລ້ວ ໜູຈະພາແມ່ໄປທ່ຽວ. ເພາະສຸດທ້າຍແລ້ວ ເຂົາບອກໄຫມວ່າຈະພາແມ່ໄປໄຫນຈ໊ະ? ເຂົາໂພສລົງຢູ່ ເຂົາຈະພາແມ່ໄປທ່ຽວທີ່ໄຫນທີ່ແບບສວຍມາກ ທີ່ເຂົາແຊມາໃຫ້ແມ່ດູ. ເປັນທະເລພູເຂົາ? ໃຊ່ຄ່ະ ເປັນພູເຂົາ. ເປັນພູເຂົາໃນໄທ. ຄ່ະ. ແລ້ວເຂົາກໍໄປຈາກແມ່ແລ້ວ ເຂົາໄມ່ຢູ່ແລ້ວ. ວັນທີ່ໄປຫານ້ອງທີ່ໂຮງບານພະລາມ 9 ແມ່ກໍເດີນເຂົ້າໄປຫານ້ອງ ນ້ອງໄດ້ຍິນສຽງແມ່ ນ້ອງຮ້ອງໄຫ້ຄ່ະ. ແຕ່ນ້ອງສື່ສານໄດ້ທຸກຢ່າງ ແຕ່ຂໍວ່ານ້ອງພູດໄມ່ໄດ້ ພູດໄມ່ອອກເລີຍ. ແມ່ພູດໄມ່ອອກ ຕອນນີ້ແບບ ແມ່ກໍເພິ່ງຈະອອກຈາກໂຮງບານເມື່ອກີ້ ແມ່ຊັອກ. ໃຈໄມ່ໄດ້ ນອນໄມ່ຫຼັບ ທຳໃຈໄມ່ໄດ້ ເລັວມາກ ເລັວເນາະ ຜົມວ່າທຳໃຈໄມ່ໄດ້ ແລ້ວກໍໜ້ານ້ອງແບບໄມ່ເໝືອນເດີມນະ ແບບແບນໄປໝົດເລີຍ ບວມ ແລ້ວກໍແບບໃຫຍ່ມາກ ແບບທໍລະມານອະ ໄປເຂົ້າຝັນໃຄກໍບອກວ່າທໍລະມານ ໜາວ ຢາກກັບໄປຢູ່ບ້ານ. ສະແດງວ່າເຂົ້າຝັນຫຼາຍຄົນມາກ. ໃຊ່ຄ່ະ ນ້ອງ ພີ່ຊາຍຜົມກໍຝັນ ໃນນີ້ຄືນ້ອງຊາຍ ຄັບ ຜົມກໍເປັນນ້ອງເຂົາອະໄລເງີ້ຍ ກໍຄືຝັນເໝືອນກັນໝົດເລີຍ. ໃຊ່ ທີ່ເຂົາໄປບອກກໍລັກສະນະດຽວກັນ. ໃຊ່ ແລ້ວກໍບອກວ່າຫິວຂ້າວ ຫິວຂ້າວ ຫິວຂ້າວ ຢູ່ຄົນດຽວ ໜາວ ຈະກັບບ້ານ ແລ້ວ. ແລ້ວເຂົາມາໃນລັກສະນະຍັງໄງອະ? ໃນແບບດີໄໝ ຫຼືວ່າລັກສະນະແບບ? ລັກສະນະທີ່ເຂົາໄປເຂົ້າຝັນ ແລ້ວກໍໃສ່ເສື້ອຜ້າສວຍ ສວຍເນາະ ສວຍ ຊຸດສີຂາວ. ຄັບ ໂອເຄເນາະ. ແມ່ ແມ່ຝັນໄໝ? ແມ່ໄມ່ຝັນ ແຕ່ເມື່ອຄືນນີ້ໄປທີ່ຫ້ອງນະ ໄປເໝືອນໄດ້ກິ່ນເໝືອນໄຟໄໝ້ໃນຕົວເຂົາ ທີ່ແມ່ໄປນັ້ນຄ່ະ. ໃຊ່ຄ່ະ. ເຂົາໄປເຂົ້າ ນີ້ນະທຸກຄົນເອີຍ ບໍ່ຄິດບໍ່ຝັນວ່າມັນຈະເກີດບັນຫານີ້ຂຶ້ນມາ ທັງເທັກທັງບາກໍໄດ້ ທົ່ວໂລກນີ້ນະເນາະ ມີຮ້ານລັກສະນະແບບນີ້ນີ້ ມີກັນໝົດທຸກປະເທດ ລາວກໍມີ ໄທກໍມີ ມັນມີໂອກາດທີ່ຈະເກີດເຫດການແບບນີ້ຂຶ້ນໝົດແຫຼະ ເພາະວ່າຢູ່ໃນເທັກ ຢູ່ໃນບານີ້ນະ ມັນຈະມີສາຍໄຟລະຍຸງລະຍັງກັນ ມີໄຟແສງສີແວບໆວາວໆເຕັມໄປ ບໍ່ວ່າຈະເທັກໄທເທັກລາວ ບາໄທບາລາວ ໃນຮູບແບບດຽວກັນ. ເພາະສະນັ້ນແລ້ວ ໂອກາດທີ່ມັນຈະເກີດແບບນີ້ມັນກໍມີສູງ ທ່ານຜູ້ຊົມເອີຍ ມັນກໍມີສູງ. ໃຜຈະໄປຫຼິ້ນ ໃຜຈະໄປທ່ຽວ ກໍໃຫ້ເບິ່ງໜ້າເບິ່ງຫຼັງ. ຄວາມຈິງແລ້ວນະ ມັນເຫັນຄວັນໄຟວຶບຂຶ້ນມາ ກະຄວນຈະພາກັນແລ່ນອອກມາ. ຂ້ອຍກະງົງຄືກັນວ່າ ບາງຄົນຈຶ່ງລອດ ແລ້ວບາງຄົນບໍ່ລອດ. ແລະເຫດການນີ້ກະຊິເອົາຈັ່ງໃດດີ? ຈະໄດ້ຮັບຄ່າຊົດເຊີຍແນວໃດ? ເພາະວ່ານ້ອງໝວຍນີ້ລາວເປັນພະນັກງານເຮັດວຽກຢູ່ສະຖານບັນເທີງແຫ່ງນີ້ ຈະໄດ້ຮັບຄ່າຊົດເຊີຍແນວໃດ? ກະດ້ວຍຄວາມທຸກຄວາມຍາກຂອງພໍ່ຂອງແມ່ ຂະໜາດແມ່ນ້ອງໝວຍກະຍັງເຮັດວຽກຢູ່ທາງໄທພີ້ ມາຂາຍແຮງງານຢູ່ທາງຝັ່ງໄທ ແລະນ້ອງກະມາຂາຍແຮງງານຢູ່ທາງຝັ່ງໄທ ມາເປັນພະນັກງານ ເປັນລູກຈ້າງຢູ່ທາງຜັບແຫ່ງນີ້ ດ້ວຍຄວາມທຸກຄວາມຍາກ ຫ່າງເຫີນຈາກບ້ານຈາກເມືອງມາເນາະ ກຳລັງຊິຫາເງິນມີຢູ່ມີກິນ ທ້ອນເງິນໄດ້ຊິພາແມ່ໄປທ່ຽວ ກະດັນມາເຈີເຫດການແບບນີ້ ຜູ້ເປັນແມ່ຮັບສະພາບບໍ່ໄດ້ ທຸກຄົນເອີຍ ຮັບສະພາບບໍ່ໄດ້ ຈຸກໃນໃຈ ເວົ້າມາລະຂົນຫົວລຸກ ອີ່ຕົນກະອີ່ຕົນ ແຕ່ວ່າເຮົາກະເຮັດຫຍັງບໍ່ໄດ້ ທ່ານຜູ້ຊົມ ເຮົາກະທຸກກະຍາກຄືກັນ ທ່ານຜູ້ຊົມເອີຍ ເນາະ. ກະຂໍໃຫ້ທຸກຄົນມີສະຕິລະມັດລະວັງໂຕ ຈະໄປໃສມາໃສເນາະ ບໍ່ມີຜູ້ໃດອ່ານອະນາຄົດໄດ້. ສິ່ງທີ່ເຮົາຄິດວ່າມັນຈະບໍ່ເກີດ ມັນກໍອາດຈະເກີດຂຶ້ນກໍເປັນໄປໄດ້. ເພາະສະນັ້ນ ຂໍໃຫ້ພີ່ນ້ອງຊາວລາວ ແລະ ຊາວໄທ ມີສະຕິລະມັດລະວັງໂຕໃນການໃຊ້ຊີວິດ ໃນການໄປການມາ. ສຸດທ້າຍນີ້ກໍຂໍໃຫ້ທຸກຄົນຢູ່ຢ່າງມີສະຕິ. ຜູ້ໃດເຫັນຄລິບນີ້ແລ້ວ ຢາກສົ່ງກຳລັງແຮງໃຈໄປໃຫ້ແມ່ຂອງນ້ອງໝວຍເນາະ ກໍສາມາດຝາກຄຳຄິດຄຳເຫັນ ຝາກກຳລັງແຮງໃຈມາທາງໃຕ້ຄອມເມັນໄດ້ ທ່ານຜູ້ຊົມ. ສຸດທ້າຍນີ້ກໍຂໍຄວາມເມດຕາທຸກຄົນ ຂໍຄົນລະໜຶ່ງໄລ້ໜຶ່ງແຊ ບໍ່ກົດຂ້າມໂຄສະນາ ເບິ່ງໃຫ້ແດ່ຈັກເລັກຈັກນ້ອຍໜຶ່ງ. ສຳລັບຄລິບນີ້ກໍຂໍລາລົງພຽງສ່ຳນີ້ແຫຼະທຸກຄົນ. ຖ້າມີຄວາມຄືບໜ້າກ່ຽວກັບຊາວລາວຂອງພວກເຮົາທີ່ໄປເກີດເຫດການຢູ່ທາງຝັ່ງໄທ ກໍກົດຕິດຕາມໄດ້ ດຽວຈະນຳສະເໜີໃນຄລິບຕໍ່ໄປ. ສະບາຍດີ.